ཇུ་ལེ་ཞུས་ཏེ་ནང་ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་བཞུགས་པའི་ཏེ་ནེ་སྐྱབས་ཀྱི་གནས་དམ་པ་ཏེ་ནེ་རིན་པོ་ཆེ་ཏེ་ནེ་ལྷན་རྒྱས་དང་། ཏེ་ནེ་དགེ་བའི་བཤེས་གཉེན་ལྷན་རྒྱས། ཏེ་ནེ་ཚོགས་གཙོ་ཀ་བཀྲ་ཤིས་དབང་རྒྱལ་དང་ཀ་སྟོབས་རྒྱལ་ལས་གཙོས་པའི་ད་ཚོགས་མི་ཡོངས་ལ་ཏེ་ནེ་ང་ཏང་ཨིན་ན་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ་ནང་ད་དང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་རྒྱུད་ཀྱི་འབྱུང་ཁུངས་ཙོགས་ཤིག་ཞུས་ཡོད་པ། ད་ཏེ་ཡང་ནེ་ཏེ་ནེ་དེ་རིང་བདེན་པའི་ཏེ་ནེ་ད་རྗེ་བཙུན་སྒྲོལ་མ་ཁོང་རང་ཧ་ལ་ལེ། ཏེ་ནེ་རྗེ་བཙུན་སྒྲོལ་མ་ང་ཏང་དབྱེ་བ་གཉིས་སི་ནང་ང་ཨ་གོ་སལ་ན་ཨིན་ཚུགས་ད་ཐུགས་རྒྱུད་གཅིག་པ་ཨིན་ནོག་པ། ཨིན་ན་ཡང་རྗེ་བཙུན་སྒྲོལ་མ་ལྗང་མོ་དང་ཏེ་ནེ་སྒྲོལ་དཀར་ཏེ་ནེ་རྗེ་བཙུན་སྒྲོལ་དཀར་ཡིད་བཞིན་འཁོར་ལོ་ཏེ་ནེ་སོ་སོའི་ཏེ་ནེ་ང་ཏང་ལོ་རྒྱུས་ཙོགས་པོ་ཡོད་དེ་ནོག་ཧ་ལ། ད་ཏེའོ་ཏེ་ནེ་ང་ཏང་ཙ་ཅིག་ཞུ་ཅེས་ཅོ་ན་འོ་ད་དང་པོ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ང་ཏང་སྒྲོལ་ལྗང་ངི་སྐོར་ཧ་ལ་ལྗང་མོ། ད་ཏེ་ནེ་ཏེ་བོའང་ཏེ་ནེ་ང་ཏང་དག་ས་མདང་ཞུ་བ་ཙོགས་ལ་རྗེ་བཙུན་ད་རྗེ་ཏཱ་ར་ནཱཐ་ཧ་ལ་ད་བདེན་པའི་ཏེ་ནེ་ཇོ་ནང་ངི་ད་པད་ཡོད་ནང་མེད་ནང་ཏེ་ནེ་མཁའ་བཞིན་གྲུབ་པ་བརྙེས་པའི་ཏེ་ནེ་རྗེ་ཏཱ་ར་ནཱཐ་ཏེ་ནེ་ང་ཏང་གསུང་སྒྲོལ་མའི་ཏེ་ནེ་རྒྱུད་ཀྱི་འབྱུང་ཁུངས་ཞུ་མཁན་ཏེ་ནེ་ད་ཏེ་བོའང་ཏེ་ནེ་ཡང་ཕྱག་དཔེ་མ་རྩ་ཆེན་པོ་ཞིག་ཡོད་དེ་ནོག་ག་ལེ། ཏེ་ནེ་འབྱུང་ཁུངས་པོའང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་གསལ་བར་བྱེད་པའི་ཏེ་ནེ་ལོ་རྒྱུས་གསེར་གྱི་ཕྲེང་བ་ཞུས་ཏེ་ཧ་ལ་ལེ། ད་ང་ཏང་གསེར་གྱི་ཕྲེང་བ་ཞུ་མཁན་པའི་ནང་ཏེ་ནེ་བདེན་པའི་ད་ཅི་ཞུས་ཏེ་ཡོད་ཀྱག་ཟེར་ན་འོ་ད་ཡོད་དེ་ནོག། ད་ཏེའོ་ཏེ་ནེ་བདེན་པའི་ད་དག་ས་ང་ཏང་The Golden Rosary ཞུས་ཏེ། ཏེ་ནེ་བདེན་པའི་ད་Narrative Illuminating the Origins of the Tara Tantra མོལ་ཏེ་ད་ཁོང་ནེ་ཏེ་ནེ་གསུང་ང་མཛད་མཁན་ནི་ཕྱག་དཔེ་ཞིག་ཡོད་ཀ་ནོག། འོ་ད་ཏེ་ནང་བཞིན་ཅིག་ང་ཏང་ཞུ་ན་འོ་ད་ཏེ་ནེ་ཕྱག་དཔེ་ད་མ་མང་པོ་ཡོད་ཀྱག། ང་ཏང་དག་ས་ང་ཏང་གྲུབ་མཐའ་རིས་སུ་མ་ཆད་པའི་ཏེ་ནེ་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་ཇོ་ནང་ཏེ་ནེ་པ་ནེ་ཞི་བྱེད་བླ་མ་རྣམ་པའི་ཏེ་ནེ་མཁའ་བཞིན་གྲུབ་པ་བརྙེས་པའི་བླ་མ་རྣམ་པ་གུན་ནི་ཏེ་ནེ་སྒྲོལ་མའི་ཞལ་གཟིགས་ཡོངས་ཏེ་ཏེ་ནེ་བདེན་པའི་ཞལ་དངོས་སུ་གཟིགས་ཏེ་སྟིང་ནེ་ཏེ་ནེ་སྒྲོལ་མའི་མངོན་རྟོགས་དང་ཏེ་ནེ་སྐུའི་མཛད་པ་བསམ་གྱིས་མི་ཁྱབ་པ་མང་པོ་ཞིག་ཏེ་ནེ་ང་ཏང་ཡོད་དེ་ནོག། ད་ཏེ་ཡང་ནང་ཏེ་ནེ་དེ་རིང་ང་ཏང་རྗེ་བཙུན་ཏཱ་ར་ནཱཐ་ཏེ་ནེ་གསུང་ནང་བཞིན་ཅིག་ཅོ་ན་ཏེ་ནེ་སྔོན་ཐོག་མ་མེད་པའི་དུས་ཤིག་མོལ་ལ་ནོག། ད་རྗེ་བཙུན་སྒྲོལ་མ་ཧ་ལ་ད་ཁོང་སྔོན་ཐོག་མ་མེད་པ་ཞུ་ན་ད་བདེན་པའི་ཏེ་ནེ་ང་ཏང་ད་དེ་སྔ་ལང་ཞུས་ཏེ་ཏེ་ནེ་འཁོར་བ་ཐོག་མ་མེད་ཀྱག་ཧ་ལ་ལེ། ནམ་མཁའ་ཐོག་མ་མེད་ཀྱག། སེམས་ཅན་ལ་ཐོག་མ་མེད་ཀྱག། སངས་རྒྱས་ལ་ཐོག་མ་མེད་ཀྱག། སྐྱོད་པ་སང་འོ་ཏེ་སྔོན་ཐོག་མ་མེད་པའི་ཏེ་ནེ་དུས་ཤིག་ནེ་ཏེ་ནེ་ང་ཏང་འཇིག་རྟེན་གྱི་ཁམས་ཧ་ལ་ལེ། འོ་ད་ང་ཏང་ཨིན་འཛམ་བུ་གླིང་འཇིག་རྟེན་གྱི་ཁམས་ཞུ་མཁན་པེ་ན་ཏེ་ནེ་འཇིག་རྟེན་གྱི་ཁམས་ཏེ་ནེ་ཏེ་རུའང་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་སྣ་ཚོགས་པའི་འོད་ཞུས་ཏེ་ཧ་ལ་ལེ། འཇིག་རྟེན་གྱི་ཁམས་ཏེ་ནེ་སྣ་ཚོགས་པའི་འོད་ཏེ་ནེ་ང་ཏང་ཞུ་མཁན་པེ་ཡང་ནེ་ཏེ་ནེ་ཞུས་ཏེ་ཡོད་དེ་ནོག། འོ་ད་ཏེ་དུས་སུ་ཏེ་ནེ་ང་ཏང་དེ་བཞིན་གཤེགས་པ་ཏེ་ནེ་ད་དག་ས་ང་ཏང་ཏ་ཐཱ་ག་ཏ་ཨ་ལ་ཏ་ཐཱ་ག་ཏ་ཡ་ང་ཏང་སངས་རྒྱས་དེ་བཞིན་གཤེགས་པ་ཏེ་ནེ་རྔ་སྒྲ་ཞུ་མཁན་ཅིག་ཕེབས་ཀ་ནོག་ཧ་ལ་ལེ། ཏེ་དུས་སུ་རྔ་སྒྲ་ཞུ་མཁན་ཅིག་བཞུགས་ཏེ་ཡོད་ཀ་ནོག། འོ་ད་འོ་ཏེ་དེ་བཞིན་གཤེགས་པའི་རྔ་སྒྲའི་བསྟན་པ་ཏེ་ནེ་པད་མ་ནེ་མང་སྟེའང་ཏེ་ནེ་བདེན་པའི་ད་ཏེ་ནེ་གུས་པ་དང་ཏེ་ནེ་མཆོད་པ་ཕུལ་ལ་མཛད་མཁན་ནི་ཏེ་ནེ་རྒྱལ་པོའི་སྲས་མོ་ཞིག་ཀ་བ་ཏེ་ནེ་སྲས་མོ་ཡེ་ཤེས་ཟླ་བ་ཞུ་ཀྱག་ཧ་ལ་ལེ། ཡེ་ཤེས་ཟླ་བ་ཞུ་མཁན་བོ་ཏེ་ནེ་ཡེ་ཤེས་ཟླ་བ་ཞུ་མཁན་ཞིག་ཏེ་ནེ་ཕེབས་ས་མཛད་ཀྱག། འོ་ད་ཁོང་གུན་ནི་ཏེ་ནེ་སྲས་མོ་ཏེ་ནེ་རྒྱལ་པོའི་སྲས་མོ་ཡེ་ཤེས་ཟླ་བས་ཏེ་ནེ་ཅི་མཛད་ཀྱག་ཟེར་ན་ཏེ་ནེ་འོ་ཏེ་སངས་རྒྱས་རྔ་སྒྲ་ཡོད་ནོག། དེ་བཞིན་གཤེགས་པ་རྔ་སྒྲ། ཏེ་ནེ་སངས་རྒྱས་དང་ཏེ་ནེ་འཁོར་ཧ་ལ་ལེ་ད་ཉན་ཐོས་དང་བྱང་ཆུབ་སེམས་དཔའ་ཧ་ལ་ཏེ་ནེ་ང་ཏང་ཉན་ཐོས་ཞུ་ན་དག་ས་ང་ཏང་སར་བ་ཏེ་ནེ་ཁོང་གུན་ལ་མོལ་ཏེ་ནོག། ད་དག་ས་ང་ཏང་ཨི་ཟུག་ཞུ་ན་ཏེ་ནེ་སར་བ་ཀ་ནང་ཏེ་ནེ་བོ་དྷི་ས་ཏྭ་ཞུས་ཏེ་ཏེ་ཟུག་ག་ད་ཉན་ཐོས་དང་ཏེ་ནེ་བྱང་ཆུབ་སེམས་དཔའ་ཞུས་ཏེ་ཏེ་ཟུག་ག་གསུང་ང་ནོག། ཏེ་ནེ་ཉན་ཐོས་དང་བྱང་ཆུབ་སེམས་དཔའི་ཏེ་ནེ་དགེ་འདུན་ཧ་ལ་ད་ང་ཏང་དགེ་འདུན་ཏེ་ནེ་བྷིཀ་ཤུ་ཧ་ལ་ལེ། མ་བྷིཀ་ཤུ་མང་པོ་ཞིག་ཏེ་ནེ་དགེ་འདུན་མང་པོ་ཞིག་ག་ཏེ་ནེ་ཁོང་ནི་ཧ་ལ་ལོ་བྱེ་བ་བརྒྱ་སྟོང་གི་བར་ཞུ་རོགས། ད་ལོ་བྱེ་བ་བརྒྱ་སྟོང་ཞུ་མཁན་པོ་ད་དག་ས་ང་ཏང་ད་ཨིང་ལིཤ་ནང་ཞུ་ན་བི་ལི་ཡན་ཊི་རི་ལི་ཡན་ཞུ་ནོག་པ། ད་ཊི་རི་ལི་ཡན་ཙོགས་ཤིག་ཨིན་ནོག་ད་ལེ། ཏེ་ནེ་བྱེ་བ་བརྒྱ་སྟོང་ངི་ཏེ་ནེ་བར་དུ་པད་མཆོད་པ་མ་མང་པོ་ཕུལ་ལ་མཛད་ཀྱག་གསུངས་འདུག་པ་ད་ལེ། ཏེ་ནེ་མཆོད་པ་མང་པོ་ཕུལ་ལ་མཛད་དེ་ཏེ་ནེ་མཐར་མཇུག་མ་བོའི་ཀ་ཏེ་ནེ་སངས་རྒྱས་རྔ་སྒྲའི་དྲུང་ནེ་ཏེ་ནེ་རྔ་སྒྲའི་དྲུང་དུ་ཏེ་ནེ་བྱང་ཆུབ་ཀྱི་སེམས་དང་པོ་སྐྱེད་ད་མཛད་པིན་མོལ་འདུག་ག་ལེ། ད་སུས་སྐྱེད་ད་མཛད་ཀྱག་ཟེར་ན་འོ་ད་རྒྱལ་པོའི་སྲས་མོ་ཡེ་ཤེས་ཟླ་བ་ཞུ་ཁན་ནི་ཏེ་ནེ་སྐྱེ་བ་བཞེས་ཡ་མཛད་དེ་ཡོད་ཀྱག། ད་ནམ་ས་མཛད་དེ་ཏེ་དུས་སུ་ཧ་ལ། ད་ཏེ་དུས་ལ་ཏེ་ནེ་དགེ་སློང་གུན་ནི་ཧ་ལ་ལེ། ད་ཉེ་རང་ངི་ཏེ་ནེ་ཨི་ཟུག་དགེ་བའི་རྩ་བ་དྲག་པོ་ཞིག་ཧ་ལ་ལེ། བདེན་པའི་དགེ་བའི་རྩ་བ་མ་དྲག་པོ་ཞིག་ཏེ་ནེ་ཉེ་རང་ངི་ལང་མཛད་དེ་ཧ་ལ་ལེ། ཨི་ཟུག་དགེ་བའི་རྩ་བ་མང་པོ་ཞིག་མཛད་འདུག་པ། ཨིན་ན་ཡང་ཏེ་ནེ་ཉེ་རང་ངི་ལུས་པོ་མོལ་ལ་ནོག། ད་ཁོ་ཏེ་དུས་ལ་ཏེ་ནེ་བུ་མོའི་ལུས་ཨིན་ནོག་ལེ། ཏེ་ནེ་ཨི་བུ་མོའི་ལུས་པོ་སང་ཏེ་ནེ་ང་ཏང་བསྟན་པ་ཡ་ནི་སངས་རྒྱས་ཀྱི་བསྟན་པ་ཏེ་ནེ་བྱ་བ་ཏེ་ནེ་སངས་རྒྱས་ཀྱི་བསྟན་པ་མང་ང་ད་པ་ཞབས་ཕྱི་དང་ཏེ་ནེ་ཞབས་ཏོག་ཞུ་ཅེས་སི་ཕི་ཡ་ཏེ་ནེ་ཉེ་རང་ཏེ་ནེ་ད་དག་ས་ང་ཏང་བུ་ཚའི་ཏེ་ནེ་སྐྱེ་བ་ཞིག་ཏེ་ནེ་ལེན་པིན་ན་ཏེ་ནེ་ཏེ་བོ་མང་ང་ཕན་ཐོགས་པོ་ཡོང་ཅེས་ནོག་མོལ་ཏེ་ཏེ་ནེ་དགེ་སློང་གུན་ནི་ཞུ་བ་ཅིག་ནང་ཏེ་ནེ་དག་ས་རྒྱལ་པོའི་སྲས་མོ་ཡེ་ཤེས་ཟླ་བའི་ཏེ་བོ་གསུང་བ་མཛད་འདུག་པ་ད། བདེན་པའི་ད་ཏེ་བོ་ཏེ་ནེ་ང་ཏང་ཕན་ཐོགས་ཆེ་བ་དང་ཏེ་ནེ་སངས་རྒྱས་ཀྱི་བསྟན་པ་ཏེ་ནེ་དར་ཁྱབ་ཆེ་ཆེ་ལ་ཕན་ཐོགས་ཆེན་མོ་ཡོང་ཅེས་ནོག་མོལ་ཏེ་མོལ་ལ་ཅིག་ནང་ཏེ་ནེ་དག་ས་ང་ཏང་བུ་མོ་ཡེ་ཤེས་ཟླ་བའི་ཏེ་བོ་མོལ་འདུག་ག་ལེ། འོ་ད་ཅི་མོལ་འདུག་ཟེར་ན། ཁོང་ནི་ཡུལ་གསུང་བ་མཛད་འདུག་ཧ་ལ་ལེ། འདི་ན་སྐྱེས་པ་མེད་ཅིང་བུད་མེད་མེད་མོལ་ཏེ་ཧ་ལ། ཏེ་ནེ་བདག་མེད་གང་ཟག་མེད་ཅིང་རྣམ་རིག་མེད་མོལ་ཏེ། ཏེ་ནེ་ཕོ་མོར་བཏགས་པ་འདི་ནི་ཡ་མ་ལ་ཧ་ལ། འཇིག་རྟེན་བློ་ངན་རྣམ་པར་འཁྲུལ་པར་འགྱུར་མོལ་ཏེ་ད་འོ་ཏེ་གསུང་བ་མཛད་ཀྱག་མོལ་འདུག། འོ་ད། ཏེ་ནེ་སྐྱེས་པ་ཟེར་ཁན་ནང་མེད་ཀྱག་མོལ་ཏེ་ད་ཧ་ལེ། ཏེ་ནེ་བུད་མེད་ཟེར་ཁན་ནང་མེད་ཀྱག། ཏེ་ནེ་བདག་ཟེར་ཁན་ཧ་ལ་ལེ། ཧ་ལ་ང་ཏང་བདག་ཟེར་ན་སེལཕ་ཞུ་ཅེས། བདག་ཟེར་ཁན་ནང་མེད། ཏེ་ནེ་གང་ཟག་ཟེར་ཁན་ནང་མེད་ཧ་ལ། ཏེ་ནེ་རྣམ་རིག་ཟེར་ན་ད་རྣམ་རིག་ཟེར་ཁན་བོ་ང་ཏང་བློ་དང་རྣམ་རིག་ཞུ་ཁན་བོ་ཏེ་ནེ་ང་ཏང་བློ་ཞུ་ཅེས་བློ་ང་ཏང་བློ་དང་ཡ་ནི་ཤེས་པ་ཧ་ལ་ལེ། ཀ་བོ་ཏེ་ནེ་ང་ཏང་མེན་ཊལ་ཀོག་ནི་ཤན་ཟེར་ནོག་པ། འོ་ད་བློ་དང་ཤེས་པ་ཟེར་ཁན་ནང་མེད་མོལ་ཏེ་ཧ་ལ། ཏེ་ནེ་དག་ས་ཕོ་མོར་མི་ང་ཏང་ཏེ་ནེ་ཕོ་མོ་མིང་ཡུ་ཕོ་ནོག་ཡུ་མོ་ནོག་ཟེར་ཏེ་མིང་བཏགས་ཅེས་པོ་ནི་ཏེ་ནེ་ང་ཏང་ཡ་མ་ལ་ཟེར་ན་ཀ་ཏོ་ཅང་ཨིང་ལིཤ་ན་ཞུ་ན་དོན་དག་མེད་ཁན་ཙོགས་ཤིག་ཡ་ནི་མི་ནིང་ཅང་ལེས་ཤིག་ཨིན་ནོག་མོལ་ཏེ་ནོག། མི་ནིང་ལེས་ཨིན་ནོག་མོལ་ཏེ་ནོག། ཅི་ཕི་ཨིན་ནོག་ཟེར་ན་ཀ་ཏོ་འོ་ད་ང་ཏང་འཇིག་རྟེན་ནི་ནང་ང་ཏེ་ནེ་བློ་ངན་པའི་དབང་གིས་ཤེས་རབ་ངན་པའི་དབང་གིས་ཏེ་ནེ་འཁྲུལ་པ་སང་ཧ་ལ་ལེ། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་བློ་ངན་ཟེར་ན་ཏེ་ནེ་ང་ཏང་ཤེས་རབ་མེད་ཁན་བེ་ཇས་ཏེ་ཧ་ལ་ཤེས་རབ་རྒྱལ་ལ་མེད་ཁན་བེ་ཇས་ཏེ་ང་ཏང་འཇིག་རྟེན་ནི་ནང་ཉོན་མོངས་པ་མང་པོ་ཡོད་ཁན་བེ་ཇས་ཏེ་འོ་ད་ཏེ་ཉོན་མོངས་པའི་འཁྲུལ་པའི་དབང་གིས་འཁྲུལ་པའི་ཟེར་ན་ང་ཏང་ཀོན་ཕིའུ་ཞན་ཞུ་ཅེས་མེད་ན་ཏེ་དབང་གིས་མིང་བཏགས་ཅེས་ཤིག་མ་ནེ་འདི་ན་སྐྱེས་པའང་མེད་བུད་མེད་དང་མེད་ཏེ་ནེ་བདག་འང་མེད་གང་ཟག་འང་མེད་ཧ་ལ་རྣམ་རིག་འང་མེད་མོལ་ཏེ། ཏེ་ནེ་ཕོ་མོ་ཨིན་ཟེར་ཁན་མིང་བཏགས་ཁན་ཚང་མ་ཅང་ཏེ་ནེ་ད་ཅི་ག་ཙོགས་ཤིག་ཧ་ལ་བདེན་པའི་ད་ཅང་ཏེ་བ་ཏེ་ནེ་ཡ་མ་ལ་ཟེར་ན་ཀ་ཏོ་ད་ཏེ་ནེ་བདེན་པའི་ཅང་ཏེ་བ་བརྟན་པོ་ཞིག་ཅང་གོ་རྒྱུ་ཞིག་མེད་དེ་ནོག་མོལ་ཏེ། མི་ནིང་ལེས་ཤིག་ཨིན་ནོག་མོལ་ཏེ། ཅི་ཕི་ཨིན་ནོག་ཟེར་ན་འོ་ད་ང་ཏང་འཇིག་རྟེན་ན་སྐྱེས་ཁན་བེ་ཇས་ཏེ་བློ་ངན་པ་ཨིན་ཤེས་རབ་ངན་པ་ཨིན་ཤེས་རབ་མེད་ཁན་བེ་ཇས་ཏེ་ཧ་ལ་ལེ། འོ་ན་ཉོན་མོངས་པའི་ནང་ང་ཏང་ཉོན་མོངས་པ་ནང་ཡོད་ཁན་བེ་ཇས་ཏེ་ཏེ་ནེ་ང་ཏང་འཇིག་རྟེན་ནི་ལ་འཇིག་རྟེན་ནི་ཅི་ག་ཚང་མ་འཁྲུལ་སོང་སྟེ་ཏེ་བེ་ཇས་ཏེ་ཏེ་ནེ་ཨིན་མོལ་ཏེ་ཏེ་ནེ་བུ་མོ་ཡེ་ཤེས་ཟླ་བའི་གསུང་ང་མཛད་དོ། ཏེ་ཟེར་ར་ཅིག་ནང་ཏེ་ནེ་འོ་ཟུག་མོལ་ལེན་ཅིག་ནང་ཏེ་ནེ་དགེ་སློང་གུན་ལ་ཏེ་ནེ་བུ་མོ་ཡེ་ཤེས་ཟླ་བའི་གསུང་ང་མཛད་དོ་ཧ་ལ། འོ་ད་ཏེ་ནེ་ཏེའང་གསུང་ང་མཛད་སྐྱེས་པའི་རྟེན་མོལ་ལ་ནོག་ད་ལེ། བུ་ཚའི་ཏེ་ནེ་ལུས་བླངས་ཏེ་ཏེ་ནེ་བྱང་ཆུབ་སངས་རྒྱས་ཀྱི་གོ་འཕང་སངས་རྒྱས་ཀྱི་གོ་འཕང་འདོད་ཁན་ནི་ཏེ་ནེ་མ་མང་པོ་ཡོད་དེ་ནོག། ཨིན་ན་ཡང་བུ་མོའི་ལུས་ལ་ཏེ་ནེ་འགྲོ་བའི་དོན་མཛད་ཅེས། འོ་བུ་མོའི་ལུས་ཏེ་ནེ་བླང་ང་མཛད་དེ་ཏེ་ནེ་ང་ཏང་སེམས་ཅན་ཚང་མའི་ཏེ་ནེ་དོན་མཛད་དེ་ཟེར་ཁན་བོ་ནི་མ་ཉུང་ཉུང་དང་མ་ནེ་མེད་ད་ཙོགས་ཤིག་ཨིན་ནོག་མོལ་ཏེ། ཏེ་ཕི་ཡ་ཏེ་ནེ་ནམ་ཞིག་ཚུགས་པ་འཁོར་བ་ཧ་ལ། ཏེ་ནེ་ནམ་ཞིག་ཚུགས་པ་འི་འཁོར་བའི་ནང་ང་ཏེ་ནེ་བཞུགས་ཟིན་ཏེ་བར་དུ་ཏེ་ནེ་སེམས་ཅན་ནི་འགྲོ་དོན་མཛད་དེ་བཞུགས་ཟིན་ཏེ་བར་དུ་ཏེ་ནེ་བུད་མེད་དེ་གཟུགས་ཏེ་ནེ་བུ་མོའི་ལུས་སྐུ་ལུས་ཏེ་ནེ་བླང་ང་མཛད་དེ་ཏེ་ནེ་ངས་འགྲོ་བའི་དོན་མཛད་དེ་མོལ་ཏེ་པ་དམ་བཅའ་སྲན་ཏེ་མཛད་ཀྱག་མོལ་འདུག་ག་ད་ལེ་ང་། འོ་ལེ། ཅི་ག་དག་ས་ང་ཏང་སྐྱེས་པའི་ཏེ་ནེ་ལུས་སི་ཀ་ནི་ཏེ་ནེ་མ་ནེ་བདེན་པའི་ བྱང་ཆུབ་འདོད་མཁན་སངས་རྒྱས་གོ་འཕང་འདོད་མཁན་མ་མང་པོ་ཞིག་ཡོད་ཀྱག་པ། ཡིན་ན་ཡང་དེ་ནི་ད་བུད་མེད་དེ་ལུས་དེ་ནི་བླངས་མཛད་དེ་དེ་ནི་ངས་དག་ས་ཡི་ནམ་ཞིག་ཚུགས་པ་ཡི་འཁོར་བའི་ནང་ང་ལུས་ཡིན། ཡི་འཁོར་བ་ཅི་ཡང་མི་ཆ་དེ་དེ་བར་དུ་དེ་ནི་ང་བུད་མེད་སྐུ་ལུས་བླངས་མཛད་དེ་དེ་ནི་འགྲོ་བ་སེམས་ཅན་ཚང་མའི་དོན་མཛད་ཡིན་མོལ་ཏེ་མ་དམ་བཅའ་མཛད་ཀྱག་མོལ་འདུག་ག་ལེ། འོ་ན་དེའི་སྟེང་ནས་དེ་ནི་ཡང་ལོ་བྱེ་བ་བརྒྱ་སྟོང་གི་བར་དུ་ཧ་ལ་ལ་དེ་ནས་ཕར་ལ་དེ་ནི་ལོ་བྱེ་བ་བརྒྱ་སྟོང་ཟེར་ན་ཡང་ཊི་རི་ལི་ཡན་ཡི་ཡར་སི་དེ་ནི་བར་དུ་དེ་ནི་རྒྱལ་པོའི་ཕོ་བྲང་ངི་ནང་ང་བཞུགས་ཏེ། དེ་ནི་འདོད་པའི་ཡོན་ཏན་ལྔ་ལ་དེ་ནི་མ་ད་འདོད་ཡོན་ལྔ་དེ་ནི་མ་ནི་ཐབས་མཁས་པའི་དེ་ནི་སྤྱོད་དེ་ཅིག་དང་ཧ་ལ་ལེ་སེམས་ཅན་ཚང་མ་སྤྱོད་དེ་ཅིག་དང་འོ་ད་ཏིང་ངེ་འཛིན་སྒོམ་མ་མཛད་དེ་ཧ་ལ་དེ་ནི་བདེན་པའི་དེ་ནི་སེམས་བསྐྱེད་ད་མཛད་དེ་དེ་ནི་སེམས་ཅན་ཚང་མའི་ཕི་ཡ་དེ་ནི་ཏིང་ངེ་འཛིན་བསྐྱེད་དེ་མཛད་དེ་ཅིག་དང་དེ་ནི་མཇུག་མའི་ཀ་དེ་ནི་མི་སྐྱེ་བའི་ཆོས་ལ་བཟོད་པ་ཐོབ་མོལ་འདུག་པ། ད་མི་སྐྱེ་བའི་ཆོས་ཞུ་ན་ཀ་ཏོ་ང་ད་ཡི་འཇིག་རྟེན་ནི་ནང་ཡང་སྐྱེ་ཅེས་པོ་པད་མེད་མཁན་ཧ་ལ་ད་འོ་དོ་ཞུས་ཏེ་ནོག་པ། ད་ལེ་དེ་ནི་ང་ཏང་མི་སྐྱེ་བའི་ཆོས་ལ་བཟོད་པ་ཐོབ་ཟེར་ན་ད་ཡང་སྐྱེ་རྒྱུ་མེད་མཁན་ཧ་ལ་དེ་ང་ཏང་ཟེར་ན་ཝརལ་ལི་བརཐ་པོ་དེ་ནི་ང་ཏང་ཡང་བེར་པད་རང་ཨེ་ད་མ་ནི་ཡང་འཁོར་བའི་ནང་སྐྱེ་མཛད་ཅེས་པོ་དེ་ནི་པད་རང་དང་རང་ཧ་མ་ནི་ཐག་ཆོད་དེ་དེ་ཀ་དེ་ནི་དབང་ཐོབ་པ་མོལ་ཀྱག་མོལ་ཏེ་ནོག། ད་ཡང་འཁོར་བའི་ནང་ང་ཏང་འཁོར་བའི་ནང་མི་སྐྱེ་ཅེས་སི་ཆོས་ལ་བཟོད་པ་ཐོབ་པ་མཛད་ཀྱག་མོལ་ནོག། འོ་དེ་བའི་སྟེང་ནས་དེ་ནི་འགྲོ་བ་སེམས་ཅན་ཚང་མ་དེ་ནི་ངན་སོང་གི་སྡུག་བསྔལ་ཧ་ལ་ལེ། ཨི་དེ་ནི་ང་ཏང་ངན་སོང་གསུམ་མི་སྡུག་བསྔལ་ཡང་ནས་དེ་ནི་སྒྲོལ་ཅེས་སི་དེ་ནི་ཏིང་ངེ་འཛིན་མ་མང་པོ་སྒྲུབ་པ་མཛད་ཀྱག་མོལ་འདུག་པ། འོ་ད་དེ་ནུས་པ་བོ་དེ་ཙོགས་སི་དེ་ནི་ནུས་པ་བོ་ཨེ་ནར་ཇི་བོ་དེ་ནི་དེ་མ་ནི་ཉི་མ་རེ་རེ་ཡིན་ནང་ཧ་ལ་ལེ། ཉི་མ་རེ་རེ་ཡིན་ནང་དེ་ནི་སྔ་ཏོག་གི་དུས་ལ་དེ་སྔ་ཏོག་གི་དུས་ལ་དེ་སེམས་ཅན་བྱེ་བ་བརྒྱ་སྟོང་དག་ས་ངས་ཞུ་བ་ཅོ་ནི་མ་མང་པོ་དེ་ནི་བྱེ་བ་བརྒྱ་སྟོང་རེ་དེ་ནི་འཇིག་རྟེན་པའི་སེམས་ལ་བསྒྲལ་བཅུག་ག་མཛད་དེ་ཀྱག་མོལ་འདུག་ག་ལེ། ཡ་ནི་འཇིག་རྟེན་པའི་སེམས་ཞུ་ན་ད་ང་ཏང་འཁོར་བའི་སྡུག་བསྔལ་ནས་ཨི་འཁོར་བའི་ནང་ནས་འཁོར་བའི་སེམས་གང་ཉོན་མོངས་པ་གང་ག་ནས་སེམས་ཡང་ནས་པད་དེ་ནི་བུ་མོ་ཡེ་ཤེས་ཟླ་བའི་དེ་ནི་སྐྱེ་བ་བླངས་མཛད་དེ་དེ་ནི་སེམས་ཅན་མང་པོ་ཞིག་དེ་ནི་བསྒྲལ་ཏེ་ཧ་ལ་ལེ། བསྒྲལ་ལ་མཛད་མོལ་ནི་དེ་ནི་དེ་ཡང་ནི་ང་ཏང་ཉོན་མོངས་པ་དེ་བསྒྲལ་ཏེ་སྡུག་བསྔལ་ནི་བསྒྲལ་ཏེ་དེ་ནི་བཟོད་པ་ལ་བཀོད་པའི་བར་དུ་ཟད་མེད། འོ་དེ་ནམ་ཞིག་ཚུགས་པ་ཁོང་དེ་ནི་བདེན་པའི་འོ་དེ་སེམས་ཅན་ཚང་མ་ཨི་འཁོར་བའི་ཡང་ནི་དུག་མ་ནི་སྔ་ཏོག་ཡིན་འགྲོ་ཡ་ཕི་ཏོག་གི་ཚེ་ཡིན་འགྲོ་སྔ་ཏོག་གི་དུས་ཡིན་འགྲོ། མ་ནི་ཁོ་རང་རེ་རེ་མཛད་དེ་འཇིག་ནང་པད་ཁོ་རང་སྔ་ཏོག་ཕི་ཏོག་ཚང་མ་དེ་ནི་འོ་དེ་སེམས་ཅན་ཚང་མ་དེ་ནི་འཁོར་བའི་ཡང་ནི་སྐྱོབ་ཅེས་སི་ཐབས་ལ་ཅི་ཡང་མི་མཛད་བསྒྲལ་མ་ཐུབ་ཀྱི་བར་དུ་དེ་ནི་དོན་ཏང་ནམ་ས་མེད་ཀྱག་མོལ་ཏེ་དེ་ཟུག་པ་མོལ་ལ་མཛད་འདུག་པ། དེ་ཙམ་དེ་ནི་སེམས་ཅན་ནི་ཕི་ཡ་འགྲོ་དོན་ཆེན་མོ་ཞིག་མཛད་དེ་ཀྱག་མོལ་འདུག་པ། འོ་ད་དེ་ནི་ཕི་ཏོག་གི་དུས་ཡིན་ན་ཡང་དེ་ནི་འོ་ཟུག་ག་དེ་ནི་སེམས་ཅན་ཚང་མ་འཁོར་བའི་ངན་སོང་གསུམ་གྱི་སྡུག་བསྔལ་ནས་དེ་ནི་ཉོན་མོངས་པའི་སྡུག་བསྔལ་ནས་དེ་ནི་བསྒྲལ་ལ་མཛད་ཅེས་སི་པད་སེམས་བསྐྱེད་ཆེན་མོ་མཛད་དེ་དེ་ཟུག་ག་བསྒྲལ་བཅུག་ག་མཛད་པ་དེ་ནི་མཚན་པོ་ཁོང་རང་སྒྲོལ་མ་ཞེས་ཅེས་སི་དོན་དག་པོ་དེ་ནོག་ལེ། སྒྲོལ་མ་ཞེས་ཅེས་སི་མ་ནི་ཐར་ཅེས་སི་དོན་དག་ནོག་ལེ། སྒྲོལ། ང་ཏང་ཅི་ག་ཟེར་ན་ཨིང་ལིཤ་ན་ཟེར་ན་ང་ཏང་ལི་བེ་རེ་ཤན་ཞུ་བ་ཙོགས་ལ། ཡ་སཾསྐྲྀཏ་ན་ཞུ་ན་མོཀྵ་ཞུ་ཅེས་མེད་ན་མོཀྵ། ང་ཏང་མོཀྵ་པྲཱབྟ་ཧོ་ན་ཞུས་ཏེ་དེ་ནི་བདེན་པའི་དེ་ནི་ཁོང་ཨི་སེམས་ཅན་པོ་ཚང་མ་འཁོར་བའི་ཡང་ནི་བསྒྲལ་བཅུག་ག་མཛད་མཁན་བསྒྲལ་བཅུག་ག་མཛད་དེ་དེ་ནི་ཁོང་ནི་མཚན་པ་དེ་ནི་སྒྲོལ་མ་ཟེར་ཏེ་དེ་ནི་སྒྲོལ་བཅུག་མཁན་ནི་མ་ལྟ་བུ་ཡིན་པ་སང་དེ་བ་སྒྲོལ་མ་ཞུས་ཏེ་ནོག། འོ་ད་ཅི་སྒྲོལ་བཅུག་ག་མཛད་མཁན་ཟེར་ན་ངན་སོང་གསུམ་གྱི་སྡུག་བསྔལ་ནི་སྒྲོལ་བཅུག་ག་མཛད་མཁན་ཉོན་མོངས་པའི་སྡུག་བསྔལ་ནི་སྒྲོལ་བཅུག་ག་མཛད་མཁན་ནི་དེ་ནི་མ་ལྟ་བུ་སྐྱོད་པ་སང་སྒྲོལ་མ་མོལ་ཏེ་ཧོ་ལེ། འོ་ད་དེ་ནི་ང་དེའི་སྟེང་ནས་དེ་ནི་དེ་བཞིན་གཤེགས་པ་རྔ་སྒྲ་ཡི་བཞུགས་ཏེ་ནོག་པ། ད་སངས་རྒྱས་རྔ་སྒྲ་ཧ་ལ་ཀ་བ་ང་ཏང་རྔ་སྒྲ་ཞུ་མཁན་པོ་དེ་ནི་ sound of drum ཞུས་ཏེ་ད་ཨིང་ལིཤ་ན་ང་ཏང་རྔ་སྒྲ་ sound of drum ཞུ་ན་དེ་ནི་དེ་བཞིན་གཤེགས་པའི་རྔ་སྒྲས་དེ་ནི་ནམ་ཞིག་ཚུགས་པ་དེ་ནི་བླ་ན་མེད་པའི་དེ་ནི་བྱང་ཆུབ་ག་དེ་ནི་བྱང་ཆུབ་ཏུ་མངོན་པར་བྱས། དེ་ཚུགས་པ་དེ་ནི་ཉེ་རང་ནམ་ཞིག་ཚུགས་པ་སངས་རྒྱས་དེ་ནི་མཐར་ཐུག་གི་སངས་རྒྱས་མི་འགྱུར་དེ་བར་དུ་དེ་ནི་ཉེ་རང་ལྷ་མོ་སྒྲོལ་མ་ཞེས་ཏེ་ཧ་ལ་ལྷ་མོ་སྒྲོལ་མ་ཞེས་ཏེ་དེ་ནི་མཚན་ས་ལ་མཛད་ཀྱག་གསུངས་འདུག་པ། དེ་ནི་མཚན་པོ་དེ་ནི་འོ་དེ་ལུང་བསྟན་ན་མཛད་ཀྱག་མོལ་འདུག་པ། དེ་བཞིན་གཤེགས་པའི་རྔ་སྒྲས། འོ་ད་དེའི་སྟེང་ནས་དེ་ནི་ང་ཏང་ ཡང་ལྟོས་གསུང་ང་མཛད་དོ། སྐལ་པ་བི་བུདྡྷ་ཟེར་ཏེ་ད་བི་ཟེར་ན་ང་ཏང་རྣམ་པར་ཟེར་ནོག། བུདྡྷ་མ་ནི་དེ་ནི་རྒྱལ་བ་ཟེར་ནོག། ད་ང་ཏང་ཨི་ཟོ་ཞུ་ན་ཀམ་པི་ལིཊ་ལི་ཝིག་ཊོ་རི་ཟེར་ཙོགས་ལ། བི་བུདྡྷ་རྣམ་པར་རྒྱལ་བ་ཟེར་ཁན་ནི་ང་ཏང་ཅི་ཡོད་ཀྱག་ཟེར་ན་སྐལ་པ་ཡོད་ཀྱག་ལེ། སྐལ་པ་བི་བུདྡྷ་ཧ་ལ། བི་བུདྡྷ་དེ་ནི་ང་ཏང་བོ་ཊི་སྐད་དེ་ན་འགྱུར་བཏང་ན་དེ་ནི་རྣམ་པར་རྒྱལ་བ་ཟེར་ཏེ་རྣམ་པར་རྒྱལ་བ་ཟེར་ཁན་ནི་དེ་ནི་སྐལ་པ་ཞིག་ཡོད་ཀྱག། དེ་སྐལ་པའི་ནང་ང་དེ་ནི་དེ་བཞིན་གཤེགས་པ་འོ་དེ་སྐལ་པ་ཞིག་གི་ནང་ང་དེ་ནི་དེ་བཞིན་གཤེགས་པ་དོན་ཡོད་གྲུབ་པའི་དྲུང་ནས་ད་དོན་ཡོད་གྲུབ་པ་དེ་ནི་ང་ཏང་རྒྱལ་བ་རིགས་ལྔའི་ནང་ནས་དེ་ནི་ཤར་དུ་རྡོ་རྗེ་སེམས་དཔའ་ལྷོ་རུ་རིན་ཆེན་འབྱུང་དང་ནུབ་ཏུ་སྣང་བ་མཐའ་ཡས་བྱང་དུ་དོན་ཡོད་གྲུབ་པ་ཟེར་སངས་རྒྱས་དོན་ཡོད་གྲུབ་པ་ཨ་མོ་ག་སིདྡྷི་ཞུ་སྟེ་བུདྡྷ་ཨ་མོ་ག་སིདྡྷི་ཧ་ལ། བུདྡྷ་ཨ་མོ་ག་སིདྡྷིའི་དྲུང་དུ་དེ་ནི་ང་ཏང་ཕྱོགས་བཅུའི་རབ་འབྱམས་ཞུ་སྟེ་དེ་ནི་ཐམས་ཅད་ཀྱི་སེམས་ཅན་རྣམས་ལ་དེ་ནི་ཁོང་ནི་དྲུང་ནས་དེ་ནི་ཨི་དེ་ནི་ཕྱོགས་བཅུ་ནས་ཡོད་ཁན་ནི་དེ་ནི་མ་ནི་སེམས་ཅན་ཚང་མ་དེ་ནི་ཉེ་བ་དང་འཚེ་བ་དེ་ནི་སྡུག་བསྔལ་དང་ང་ཏང་ན་ཚོད་ཀྱི་སྡུག་བསྔལ་ལས་སྲུང་ཡིན་ཡ་སྐྱོབ་ཡིན་ཟེར་ཏེ་དེ་ནི་དམ་བཅའ་ཡང་དམ་བཅའ་དེ་ནི་སངས་རྒྱས་དག་ས་ང་ཏང་ཟེར་ན་ཅི་ག་སངས་རྒྱས་དོན་ཡོད་གྲུབ་པའི་དེ་བཞིན་གཤེགས་པ་དོན་ཡོད་གྲུབ་པའི་དྲུང་ནས་དེ་ནི་དེ་ཚོའང་དེ་ནི་དམ་བཅའ་མཛད་ཀྱག་མོལ་འདུག་བ། འོ་ད་དེ་ན་ཙོགས་ལ་དག་ས་ང་ཏང་དོན་ཡོད་གྲུབ་པའི་དག་ས་ང་ཏང་དེ་ནི་ད་ཤེས་རབ་ཀྱི་ཆ་ཙོགས་པོ་དེ་ནི་དག་ས་མ་མ་ཀི་གོས་དཀར་མོ་དེ་ནི་བྱང་ང་དེ་ནི་དམ་ཚིག་སྒྲོལ་མ་ཞུས་ཏེ་དེ་ཟུག་ག་ད་ཞུ་ཅེས་མང་པོ་ཡོད་དེ་ནོག་ཧ་ལ། འོ་ད་ཅི་ནང་མེད་ནང་དེ་ནི་ང་ཏང་དག་ས་བདུད་ཐམས་ཅད་རྣམ་པར་སྒྲོལ་བའི་ཏིང་ངེ་འཛིན་ལ་སྙོམས་པར་ཞུགས་ཏེ་ཧ་ལ། ད་བདུད་ཐམས་ཅད་ཟེར་ན་ད་བདུད་ཞུ་ཅེས་དོན་དག་པོ་ང་ཏང་ཅི་ནོག་ཟེར་ན་ང་ཏི་སེམས་རྒྱུད་ལ་ཡོད་ཁན་ནི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ད་མང་ཆེ་ཉོན་མོངས་པ་ནོག་ཧ་ལ། དེ་ཉོན་མོངས་པའི་བཞག་སྟེ་དེ་ནི་ང་ཏང་སྡུག་བསྔལ་མ་མང་པོ་ཡོད་ཀྱག། འོ་དེ་སྡུག་བསྔལ་ཚང་མ་དེ་ནི་རྣམ་པར་འཇོམས་པའི་དེ་ནི་ཏིང་ངེ་འཛིན་ལ་ཞུགས་ས་མཛད་དེ་དེ་ནི་སྐལ་པ་95འི་བར་དུ་དེ་ནི་ང་ཏང་ཅི་ཟེར་ནོག། སྐལ་པ་ཟེར་ན་དེ་ནི་ང་ཏང་དག་ས་ཨིང་ལིཤ་ན་ཨེ་ཨོན་ཟེར་མི་ལ་ཨེ་ཨོན། དེ་སྐལ་པ་དེ་ནི་95དེ་ནི་95འི་བར་དུ་དེ་ནི་ཉིན་རེ་ཉིན་མ་ཉིན་རེ་རེ་བཞིན་དུ་དེ་ནི་འགྲོ་བ་སེམས་ཅན་ཚང་མའི་དེ་ནི་དོན་དག་གཙོ་བོ་མཛད་དེ་དེ་ནི་ང་ཏང་འབུམ་ཕྲག་རེ་བསམ་གཏན་ལ་ཡང་དག་པར་བཀོད་དོ་མ་ཟད་པ་སེམས་ཅན་མ་མང་པོ་ཞིག་དེ་ནི་ང་ཏང་ད་བདེན་པའི་བདེ་བའི་ཕྱོགས་ཀ་བཀོད་ད་དེ་ནི་མཛད་དེ་ཀྱག་མོལ་འདུག་ཧ་ལ། ད་དེ་མ་ཚད་དེ་ནི་ང་ཏང་ནུབ་རེ་ཟེར་ན་ཕི་ཏོག་རེ་རེ་ཡིན་ནང་དེ་ནི་ང་ཏང་དག་ས་ཡང་གཞན་འཕྲུལ་དབང་བྱེད་ཀྱི་བདག་པོ་ཟེར་ཏེ་ཡང་བདུད་མང་པོ་ཞིག་ཡོད་ཀྱག། དེ་བདུད་ཀུན་ནང་དེ་ནི་མ་ནི་བྱེ་བ་80000་ཚུགས་པ་དེ་ནི་བཏུལ་ལ་མཛད་པ་སང་དེ་ཟུག་ང་ཏང་བཏུལ་པ་སང་དེ་ནི་ཁོང་ངི་མཚན་པོ་ཧ་ལ་ལེ། དེ་ནི་བདུད་སྡེ་ཟེར་ན་ག་ཏོ་དག་ས་ང་ཏང་ད་ཉོན་མོངས་པའི་བདུད་མ་མང་པོ་ཞིག་ཡོད་ཀྱག། དེ་བདུད་པོ་ཚང་མ་དེ་ནི་མེད་མཁན་མཛད་དེ་དེ་ནི་ང་ཏི་སེམས་རྒྱུད་དེ་ནི་སེམས་ཅན་ཚང་མའི་སེམས་རྒྱུད་པོ་ཚང་མ་དེ་ནི་དེ་ནི་དག་ས་ང་ཏང་ང་རྒྱལ་ཁོང་ཁྲོ་དང་ད་མ་ནི་མ་རིག་པའི་དེ་ནི་བཏུལ་པ་སང་དེ་ནི་ཁོང་ནི་མཚན་ལ་སྒྲོལ་མ་སྒྲོལ་མའང་ཞུ་རུག། དེ་ནི་གདུང་མའང་ཞུ་རུག། མྱུར་མའང་ཞུ་རུག། དཔའ་མོའང་ཞུ་རུག་ཧ་ལ། ད་སྒྲོལ་མ་ཟེར་མཁན་པོ་ད་རིང་ངི་ཞུ་ཙོགས་ལ་ལི་བ་རེ་ཤན་ནི་ནོག། ད་གདུང་མ་ཟེར་མཁན་པོ་དེ་ནི་ང་ཏང་ཨེ་ཕེག་ཤན་ཧ་ལ། ཨེ་ཕེག་ཤན་ཟེར་ན་པ་དེ་ནི་ད་བརྩེ་བ་དང་ལྡན་པ། དེ་ནི་མྱུར་མ་ཟེར་ན་དེ་ནི་མ་ནི་ང་ཏང་སུ་ཝིཕ་ཊ་ཟེར་ཅེས་མ་ནི་སུ་ཝིཕ་ཊ་ཝན་མ་ནི་མ་མགྱོགས་པ། དེ་ནི་དཔའ་མོ་ཟེར་ན་དེ་ནི་མ་ནི་ང་ཏང་ད་དཔའ་མོ་ནང་བཞིན་ད་ཧི་རོ་ཨིན་ཞུ་ན་ཡ་བྲེབ་ནེས་ཞུ་ན་འོ་དེ་ཙོགས་ཤིག་ཡིན་ནོག། དེ་ནི་ཁོང་ལ་དེ་ཚང་མ་དེ་ནི་ནུབ་རེ་དེ་ནི་གཞན་འཕྲུལ་དབང་བྱེད་དེ་བདག་པོ་དེ་ནི་བདུད་སྡེ་ཚང་མ་དེ་ནི་མ་ནི་བརྒྱ་སྟོང་མང་པོ་དེ་ནི་བཏུལ་པ་སང་དེ་ནི་ཁོང་ནི་མཚན་པ་སྒྲོལ་མ་དེ་ནི་གདུང་མ་མྱུར་མ་དཔའ་མོ་ཟེར་ཏེ་དེ་ཚོ་མཚན་ཆགས་ཀྱག་མོལ་ལ་ནོག། འོ་ད་དེའི་སྟེང་ནས་དེ་ནི་སྐལ་པ་ཧ་ལ་ཐོག་མ་མེད་པ་ཞེས་བྱ་བ་ནི་དེ་ནི་དགེ་སློང་དྲི་མ་མེད་པ་འོད་ཟེར་ཞུ་མཁན་ཅིག་ཡོད་ཀྱག། ཁོ་ཧ་ལ་དྲི་མ་མེད་པའི་འོད་ཟེར་གྱི་སྣང་བ་ཞེས་བྱ་བ་ཧ་ལ་དེ་ནི་ང་ཏང་ལ་འོ་དེ་དེ་ནི་ཕྱོགས་བཅུའི་དེ་བཞིན་གཤེགས་པ་ཐམས་ཅད་ཀྱིས་དེ་ནི་སྙིང་རྗེ་ཆེན་པོའི་འོད་ཟེར་གྱི་དབང་བསྐུར་ར་མཛད་ཀྱག་ནོག། ད་དགེ་སློང་ཧ་ལ་དགེ་སློང་དེ་ནི་དྲི་མ་མེད་འོད་ཀྱི་སྣང་བ་ཞེས་བྱ་བ་ལ་དེ་ནི་ཕྱོགས་བཅུའི་དེ་བཞིན་གཤེགས་པ་ཕྱོགས་བཅུ་ནས་བཞུགས་པའི་དེ་ནི་སངས་རྒྱས་ཐམས་ཅད་ཀྱིས་དེ་ནི་སྙིང་རྗེ་ཆེན་པོའི་འོད་ཟེར་དབང་བསྐུར་ར་མཛད་དེ་དེ་ནི་ཁོང་དེ་ནི་འཕགས་པ་སྤྱན་རས་གཟིགས་ཀ་གྱུར་ཀྱག་ཞུ་འདུག་ཧ་ལ་ལེ། འོ་དེ་དགེ་སློང་དྲི་མ་མེད་པ་འོད་ཀྱི་སྣང་བ་ཞུ་མཁན་པོ། དེ་ནི་ང་ཏང་ཕྱོགས་བཅུ་ཤར་ལྷོ་ནུབ་བྱང་དེ་ནི་ཤར་ལྷོ་ལྷོ་ནུབ་ནུབ་བྱང་བྱང་ཤར་དེ་ནི་སྟེང་དང་འོག་ཕྱོགས་བཅུའི་སངས་རྒྱས་ཐམས་ཅད་ཀྱིས་དེ་ནི་བདེན་པའི་དེ་ནི་སྙིང་རྗེ་ཆེན་པོའི་དབང་བསྐུར་ར་མཛད་དེ་དེ་ནི་ཁོང་དེ་ནི་འཕགས་པ་སྤྱན་རས་གཟིགས་ཀ་གྱུར་ཏེ་དེ་དུས་ལ་དེ་ནི་དེ་བཞིན་གཤེགས་པའི་ཧ་ལ་དེ་བཞིན་གཤེགས་པ་དེ་ནི་རིགས་ལྔ། དེ་ནི་ཤར་རྒྱལ་བ་མི་བསྐྱོད་པ། ལྷོ་རིན་ཆེན་འབྱུང་གནས། ནུབ་སྣང་བ་མཐའ་ཡས། བྱང་དོན་ཡོད་གྲུབ་པ། དབུས་རྣམ་པར་སྣང་མཛད། དེ་ནི་རིགས་ལྔ་ ནང་རིགས་ལྔ་དང་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་ཡང་བསྐྱར་ཏེ་ནེ་མཁྱེན་པའི་ཡེ་ཤེས་ཀྱི་ངོ་བོར་ཨ་ལ་མཁྱེན་པའི་ཡེ་ཤེས་སི་ཏེ་ནེ་ངོ་བོར་གྱུར་པ་ཏེ་ནེ་འོད་ཟེར་ཆེན་པོའི་དབང་བསྐུར་ར་མཛད་ཀྱག་ཞུ་དོ། འོ་ད་ཅི་ནང་མེན་ནང་ཏེ་ནེ་དབང་བསྐུར་ར་མཛད་དེ་ཏེ་ནེ་སྔན་མ་སྟིང་མ་ཏེ་ནེ་འོད་ཟེར་གཅིག་ཏུ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་འོད་ཟེར་དང་སྟིང་མ་ཏེ་ནེ་ང་ཏང་རྒྱལ་བ་རིགས་ལྔ་ལ་སོགས་པའི་ཏེ་ནེ་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ཏེ་ནེ་མཁྱེན་པའི་ཡེ་ཤེས་ཀྱི་ངོ་བོར་གྱུར་ཏེ་དེ་གཉིས་ཏུ་གཅིག་ཏུ་འདྲེས་པ་དང་ཏེ་ནེ་ལྷ་མོ་སྒྲོལ་མར་གྱུར་ཏེ་ནའང་གསུང་བ་དོ་ད་ལེ་སྐྱོད་ཚ་ལེ། ད་མ་ནེ་ཙམ་ཞིག་གི་ཏེ་ནེ་ད་རྗེ་བཙུན་སྒྲོལ་མ་བོ་རྩ་ཆེན་མོ་ཞིག་ཨིན་དྲག་ཧ་ལ་ལེ། ཏེ་ནེ་འཕགས་པ་སྤྱན་རས་གཟིགས་དང་ཏེ་ནེ་ང་ཏང་རྒྱལ་བ་རིགས་ལྔ་ལ་སོགས་པ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་ཏེ་ནེ་ང་ཏང་དག་ས་སྙིང་རྗེ་ཆེན་པོའི་འོད་ཟེར་གྱི་དབང་དང་ཏེ་ནེ་ང་ཏང་དག་ས་མཇུག་མ་བོའི་ཀ་ཏེ་ནེ་ང་ཏང་མཁྱེན་པའི་ཡེ་ཤེས་ཀྱི་ངོ་བོར་གྱུར་པའི་འོད་ཟེར་རི་ཏེ་ནེ་དབང་བསྐུར་མཛད་དེ་ཏེ་ནེ་ཁོང་ལྷ་མོ་སྒྲོལ་མར་གྱུར་ཏེ་ཏེ་ནེ་སྤྱན་རས་གཟིགས་ཀྱི་ཐུགས་ཀ་ནེ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྙིང་ག་ནེ་ཕེབས་ས་མཛད་དེ་ཏེ་ནེ་སངས་རྒྱས་ཐམས་ཅད་ཀྱི་དགོངས་པ་ཏེ་ནེ་ཐུགས་རྒྱུད་ཏེ་ནེ་བསྐང་མཛད་ཀྱག་མོལ་དོ། འོ་ན་ཏེ་ནེ་ཏེ་སྟིང་ནེ་ཏེ་ནེ་སེམས་ཅན་འོ་ཏེ་བོའི་བཞག་སྟེ་ཏེ་ནེ་སེམས་ཅན་ཀུན་ཏེ་ནེ་འཇིགས་པ་ཆེན་པོ་བརྒྱད་དང་ཏེ་ནེ་16་ད་འི་ཡོག་ག་ཡོང་ཅེས་ནོག་ལེ། འཇིགས་པ་ཆེན་པོ་བརྒྱད་པོ་ཅི་ནོག་འཇིགས་པ་ཆེན་པོ་16་པོ་ཅི་ནོག་ཏེ་སྐྱོབ་པར་མཛད་ཅིང་ཏེ་ནེ་ཏེ་ཚེ་མཚན་ཡང་འཇིག་རྟེན་དབང་ཕྱུག་གི་སྲས་མོ་ཞུས་ཏེ་ཁོང་ནེ་མཚན་པ། འཇིག་རྟེན་དབང་ཕྱུག་ཞུ་ན་སུའི་ཞུས་ཀྱག་ཟེར་ན་འཇིག་རྟེན་དབང་ཕྱུག་ཟེར་ན་འཕགས་པ་སྤྱན་རས་གཟིགས་ག་ཞུ་ནོག་ཧ་ལ། ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྲས་མོ་ཞུས་ཏེ་ཏེ་ནེ་མཚན་ཐོགས་ཀྱག་ཞུ་ནོག། ཏེ་ནེ་ཀུ་ལེ་ཀུ་ལེ་ཡ་ཏེ་ནེ་སྐལ་པ་ཏེ་ནེ་ང་ཏང་ཨ་སང་ཁ་ཞུ་ཁན་ཅིག་ཡོད་ཀྱག། ཏེ་དུས་སུ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཉིད་ཡང་བསྐྱར་ཏེ་ནེ་ཕྱོགས་བཅུ་ཡང་རྗེ་བཙུན་སྒྲོལ་མ་ཡང་བསྐྱར་ཏེ་ནེ་ཕྱོགས་བཅུའི་དེ་བཞིན་གཤེགས་པ་ཐམས་ཅད་དེ་ཏེ་ནེ་དབང་བསྐུར་ར་མཛད་དེ་ཏེ་ནེ་སངས་རྒྱས་ཐམས་ཅད་སྐྱེད་པའི་ཡུམ་དུ་གྱུར་མོལ། འོ་ད་སངས་རྒྱས་ཐམས་ཅད་སྐྱེད་ཟེར་ཅེས་དོན་དག་པོ་དག་ས་ང་ཏང་ཟེར་ན་ཨེ་ཌོབ་མཛད་ཁན་ཅིག་ནོག་ཡ། ང་ཏང་ཧིན་དི་ན་ཞུ་ན་པ་ལའི་སངས་རྒྱས་ཐམས་ཅད་སྐྱེད་བཅུག་པ་མཛད་སྐྱེད་བཅུག་པ་མཛད་ཁན་ཧ་ལ་ལེ་བར་ཐ། འི་ཟུག་ག་སྐྱེད་ཟེར་ན་ང་ཏང་བར་ཐ་ལའང་ཞུ་ནོག་ཡ། སྐྱེད་མ་ཟེར་ན་ཨ་མ་ལའང་ཞུ་ནོག། ཏེ་ནེ་སྐྱེད་པའི་ཏེ་ནེ་སངས་རྒྱས་ཐམས་ཅད་ཏེ་ནེ་ཕེབས་བཅུག་ཁན་ནི་ཨ་མ་ལེ་ནང་བཞིན་ཅིག་སངས་རྒྱས་ཐམས་ཅད་གྱུར་བཅུག་ཁན་ནི་ཨ་མ་ལེ་ནང་བཞིན་ཅིག་སྐྱོད་པ། འོ་ཏེ་ནི་ཏེ་ནེ་དག་ས་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ལྗང་ཁུའི་ཐོག་མའི་སྐབས་སི་ཏེ་ནེ་ང་ཏང་གནས་སྐབས་པོ་ཨིན་ནོག་མོལ་ནོག། ད་ང་ཏང་སངས་རྒྱས་ང་ཏི་མདུན་ལ་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་ཧ་ལ། འོ་ད་ཏེ་སྟིང་ནེ་ཏེ་ནེ་ཀུ་ལེ་ཀུ་ལེ་བདུད་སྡེ་ཚང་མ་བཅོམ་མ་མཛད། ཏེ་ནེ་ང་ཏང་བདུད་སྡེ་ཀུན་བཅོམ་མ་མཛད་དེ་སྟིང་ནེ་ཁོང་ལ་མཚན་ལ་ཏེ་ནེ་སྒྲོལ་མ་དང་གདུང་མ་དང་མྱུར་མ་དང་དཔལ་མོ་ཐོགས་ས་མཛད། འོ་ད་ཏེ་སྟིང་ནེ་ཏེ་ནེ་དག་ས་ང་ཏང་བསྐལ་པ་ཐོག་མ་མེད་ཅེས་བྱ་བ་ནེ་ཏེ་ནེ་དགེ་སློང་དྲི་མ་མེད་དུ་འོད་ཟེར་སྣང་བ་ཞུ་ཁན་པའི་ཏེ་ནེ་ཕྱོགས་བཅུའི་དེ་བཞིན་གཤེགས་པ་ཐམས་ཅད་སྙིང་རྗེའི་འོད་ཟེར་རི་དབང་བསྐུར་ར་མཛད། ཏེ་ནེ་གཉིས་པའོ་ཏེ་ནེ་ང་ཏང་དག་ས་མཁྱེན་པའི་ཡེ་ཤེས་ཀྱི་རྒྱལ་བ་རིགས་ལྔ་དང་ཡང་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དུ་ཡང་བསྐྱར་ཏེ་ནེ་ང་ཏང་ཏེ་ནེ་མཁྱེན་པའི་ཡེ་ཤེས་ཀྱི་ངོར་གྱུར་པའི་འོད་ཟེར་ཆེན་པོའི་དབང་བསྐུར་ར་མཛད། ཏེ་གཉིས་ཀ་འོད་གཅིག་ཏུ་གྱུར་པ་ཏེ་ནེ་ལྷ་མོ་སྒྲོལ་མ་གྱུར་ཏེ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཐུགས་ཀ་ནེ་སངས་རྒྱས་ཐམས་ཅད་ཀྱི་དགོངས་པ་བསྐང་ང་མཛད་དེ། ཏེ་ནེ་སེམས་ཅན་ཚང་མ་འཇིགས་པ་ཆེན་པོ་བརྒྱད་དང་16་ལ་སྐྱོབ་པ་མཛད་དེ་ཏེ་ནེ་ཁོང་ནེ་མཚན་པོ་ཏེ་ནེ་རྗེ་བཙུན་སྒྲོལ་མ་ཞུས་ཏེ་ཏེ་ནེ་ཡང་ཏེ་སྟིང་ནེ་ཏེ་ནེ་རྗེ་བཙུན་སྒྲོལ་མ་ཁོང་རང་ཡང་ཕྱོགས་བཅུའི་སངས་རྒྱས་དང་སངས་རྒྱས་ཐམས་ཅད་ཀྱིས་ཏེ་ནེ་དབང་བསྐུར་ར་མཛད་དེ་ཏེ་ནེ་ཐམས་ཅད་སྐྱེད་པའི་ཡུམ་མོལ་ཏེ་ཏེ་ནེ་འོ་ད་རྗེ་བཙུན་སྒྲོལ་མ་བོ་ཏེ་ནེ་སངས་རྒྱས་ཐམས་ཅད་ཀྱི་ཡུམ་ཨིན་མོལ་ཞུ་ཅེས་སི་དོན་དག་པོ་འོ་ཙམ་ཞིག་ཨིན་ནོག་ལེ། ཏེ་ནེ་འི་ཀ་ནེ་ཡང་ཏེ་ནེ་ང་ཏང་ཀུ་ལེ་ཀུ་ལེ་འཕྲོས་ཏེ་ཐོ་རེ་ཡང་ཉུང་ཉུང་ཞུ་ཅེས་སི་བརྩོན་འགྲུས་ཅན་དེ་རིང་འི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།